ຣີວິວຄ່າຄອງຊີບລາວປີ 2023 ເນື້ອຄວາຍເມື່ອກ່ອນໂລລະ 60 ພັນ ປັດຈຸບັນໂລລະແສນກີບ ໜັກເອົາເລື່ອງ. ມະເຂືອເທດເມື່ອກ່ອນສາມໜ່ວຍ 5 ພັນ ປັດຈຸບັນສາມໜ່ວຍ 10,000 ກີບ. ນ້ຳດື່ມຕຸກໃຫຍ່ເມື່ອກ່ອນຕຸກລະ 5 ພັນ ປັດຈຸບັນຕຸກລະ 6,000 ກີບ ອັນນີ້ໄມ່ສະເທືອນ. ເກືອໄອໂອດິນເມື່ອກ່ອນຖົງລະ 1 ພັນ ປັດຈຸບັນຖົງລະ 3,000 ກີບ ອັນນີ້ສະເທືອນໃຈນິດໆ. ອາຍິໂນໂມໂຕະ ເມື່ອກ່ອນຖົງລະ 8 ພັນ ປັດຈຸບັນຖົງລະ 15,000 ກີບ ລາຄາໂຄດນົວ. ນ້ຳມັນພືດເມື່ອກ່ອນຂວດລະ 8 ພັນ ປັດຈຸບັນຂວດລະ 15,000 ກີບ. ຄະນໍເມື່ອກ່ອນຖົງລະ 15,000 ປັດຈຸບັນຖົງລະ 35,000 ກີບ ອັນນີ້ໂຄດເວີ. ທິດຊູເມື່ອກ່ອນຖົງລະ 2,000 ປັດຈຸບັນຖົງລະ 5,000 ກີບ ເອົາໄປເຊັດນ້ຳຕາ ຄ່າຄອງຊີບແພງ. ແລັກຕາຊອຍເມື່ອກ່ອນແພັກລະ 15,000 ປັດຈຸບັນແພັກລະ 35,000 ກີບ. ຄ່ານ້ຳຄ່າໄຟເມື່ອກ່ອນຍັງໄງ ຕອນນີ້ຍັງແພງເໝືອນເດີມ ເພີ່ມເຕີມຄືຈະເພີ່ມອີກນະຈ໊ະ. ໜັກສຸດຄືເສື້ອຜ້າ ເມື່ອກ່ອນສະເລ່ຍຕົວລະ 70-80 ພັນ ປັດຈຸບັນຕົວລະ 1 ແສນ 2 ແສນ 3 ແສນອັບແລ້ວນະ. ໂອ້ ມາຍກອດ! ເນື້ອໝູເມື່ອກ່ອນໂລລະ 30 ພັນ ປັດຈຸບັນໂລລະ 75,000 ກີບ. ເບຍລາວເມື່ອກ່ອນລັງລະ 90 ພັນ ປັດຈຸບັນລັງລະ 170,000 ໃຫ້ຕາຍເຖີພະເຈົ້າ ອົມພະມາພູດຂ້າກໍໄມ່ເຊື່ອ. ອັດຕາແລກປ່ຽນ ເມື່ອກ່ອນ 1 ດອນລາເທົ່າກັບ 7,000 ປັດຈຸບັນເທົ່າກັບ 17,000 ກີບ. ຄ່າຄອງຊີບແພງ ຄ່າແຮງຍັງເໝືອນເດີມ. ສະຫຼຸບ ຄ່າຄອງຊີບແພງແບບນີ້ ຄົນທີ່ໄດ້ປຽບຄືເຈົ້າຂອງກິດຈະການ, ຊົນຊັ້ນສູງລວຍ, ຊົນຊັ້ນກາງໄດ້, ຊົນຊັ້ນລ່າງຕາຍສິຄັບພີ່ນ້ອງ.